फिफ्टी मर्क आण ट्राई गर् यहाँ समस्त क्वेश्चन क्वश्चिनर क्वेश्चन सहित कन आन्सर मध्यसकसन गर्ला ना त सप्तम श्रेणी र सब विषय हौँ गणित होला सब्जेक्ट हौ गणित गणित तो तुमको टाइम दिइजो एक घंटा तिरि मिनट होला देखिदियो यहाँ अझ दे अंतिम मान निर्धारण दुई हजार बइस होला त देखास्ट कि शिक्षी नाम होला तिए जबु ने रोल नम्बर गरिदेबर तारीख त ବିଦ୍ୟାଳୟର ନାମ ଲେଖିଦେବ ହେଲା ନା ତ ଦେଖ ପ୍ରଥମରେ କ'ଣ କହିଛି ଏକ ନମ୍ବର କୋଶ୍ଚିନ୍ କ'ଣ ପଚାରିଛି ହେଲା କ ବିଭାଗ ଦେଖ କ'ଣ କହିଛି ଦୁଇ ଲକ୍ଷ ପଚାଶ ହଜାର ଚାରିଶହ ପଚାଶକୁ ଅକ୍ଷରରେ ଲେଖ ହେଲା ଅକ୍ଷରରେ ଲେଖିପାରିବେ ନାହିଁ ଅକ୍ଷରରେ କିଭଳି ଲେଖିବ ଦେଖ ଏମିତି ଲେଖିବ ଦୁଇ ଲକ୍ଷ ହେଲା ତାପରେ ପଚାଶ ହଜାର ପଚାଶ ଏଠି ଜାଗା ହେଉନି ଟିକିଏ ର ପଚାଶ ହଜାର ହେଲା ଚାରି ଶହ ପଚାଶ ହେଲା ନା ଏଇଭଳି ଭାବରେ ଲେଖିବ ହେଲା ବୁଝିଲ ତାପରେ ଦୁଇ ନମ୍ବର ଦେବା କ'ଣ କହିଛି ଚାରିଲକ୍ଷ ଏକାବନ ହଜାର ସରି ସରି ଏଇଟା କେତେ ହେବ ଜାଣିଛ ନା ପଇଁଚାଳିଶ ଲକ୍ଷ ଦଶ ହଜାର ଆଠଶହ ବୟାଳିଶ ହେଲା ପଇଁଚାଳିଶ ଲକ୍ଷ ଦେଖ ଏଠି ଗୋଟେ କମ ଦେଇଦେବ ଏଠି ଗୋଟେ କମ ଦେଇଦେବ ହେଲା ତ କେତେ ହେଇଯିବ ଆମର ପଇଁଚାଳିଶ ଲକ୍ଷ ଦଶହଜାର ଆଠଶହ ବୟାଳିଶକୁ विस्तारित रूप लेखेको विस्तारित रूप बेला कन हे लेख चारिपटा शून्य अलिक छून् अझ चारि छ शून्य पकइद होला चार पाँच छ एक दुई तिन चार पाँच छून् पढ्ला होला मिसाण चिह्नदे तेतोटा संख्या अलिक पाँचटा संख्या त पाँचले पाँच शून्य पकइद होला एक दुई तिन चार पाँच होला तिशाण चिह्न दबा एक केत संख्या अनि चारटा संख्या अब त एक दुई तिन चारटा शून्य पकेद होला ପ୍ଲସ୍ ଶୂନ ପ୍ଲସ୍ ଆଠ ପରେ କେତେଟା ସଂଖ୍ୟା ଅଛି ଦୁଇଟା ତ ଆଠରେ ଦୁଇଟା ଶୂନ ପକାଇଦେବ ହେଲା ପ୍ଲସ୍ କ'ଣ ଅଛି ଚାରି ଚାରି ପରେ ଗୋଟେ ସଂଖ୍ୟା ଅଛି ତ କ'ଣ ଲେଖିଦେବ ଚାଳିଶ ମିଶାଣ ଦୁଇ ହେଲା ନା ଏଇଟା ସମସ୍ତେ ଲେଖିବ ହେଲା ତା'ପରେ ଦେଖ କ'ଣ କହିଛି ତିନି ନମ୍ବର ଦୁଇ ପାଞ୍ଚ ଶୂନ ଆଠ ଚାରି ଅଙ୍କକୁ ବ୍ୟବହାର କରି ସାତ ବିଶିଷ୍ଟ ସବୁଠାରୁ ବଡ଼ ସଂଖ୍ୟା ହେଲା ସାତଙ୍କ ହେଲେ ଆମକୁ ଏଠି କେତେଗୁଡ଼ା ଦେଇଛି ପାଞ୍ଚଟା ଅଙ୍କ ଦେଇଛି ମାତ୍ର କ'ଣ କହିଛି ସାତଙ୍ଗ ବିଶିଷ୍ଟ ସବୁଠାରୁ ବୃହତ୍ତମ ସଂଖ୍ୟା ହେଲା ତ କିପରି ଲେଖିବ ଜାଣିଛ ନା ଫାଷ୍ଟରେ କରିବ କ'ଣ ତିନିଟା ଆଠ ଲେଖିଦେବ ହେଲା ତା'ପରେ ପାଞ୍ଚ ଚାରି ଦୁଇ ଶୂନ ହେଲା ଏଇଟା ହେବ ଆମର କ'ଣ ସାତଙ୍ଗ ବିଶିଷ୍ଟ ସବୁଠାରୁ ବୃହତ୍ତମ ସଂଖ୍ୟା ହେଲା କେତେ ଲେଖିବ ଅଠାଅଶୀ ଲକ୍ଷ ପଞ୍ଚାଅଶୀ ହଜାର ଚାରିଶହ କୋଡ଼ିଏ ହେଲା ବୁଝିଲ ତାପରେ କ'ଣ କହିଛି ବନ୍ଧନୀ ମଧ୍ୟରୁ ଉପଯୁକ୍ତ ଚିହ୍ନବାଚୀ ନିର୍ଣ୍ଣୟ ଥିବା କୋଠରୀ ପୂରଣ କର ହେଲା ତ ଏଠି ଦେଖ କ'ଣ ଦେଇଛି

एक बेसी होला बुझ ल तन्सर है कहाँ लेखि बेसी लेखिदेव होला सात नम्बर कन् आठश चौवन र निकटतम शतक संख्याटेला शतक संख्याटे कस सा होला सात नम्बर आन्सर न सक् आठ नम्बर कन्नलिखित संख्या मनको उर्ध्व क्रम सर्जाहाल्ला ऊर्ध्धक्रम म सानु बड होला आठ नम्बर कन् सानु बड लेख्दा होला त फास्टे कस्ट लेखिदेवा एटा लेखिदेव फास्ट्रे केत लेख्दा ଆଠ ଲକ୍ଷ ବତିଶ ହଜାର ପାଞ୍ଚଶହ ଏକ ହେଲା ତାପରେ ଦେଖ ମୁଁ ଭଲ ଭାବରେ ଲେଖିଦେଉଛି ଦେଖ ଫାଷ୍ଟ ଲେଖିବ କେତେ ଆଠ ଲକ୍ଷ ବତିଶ ହଜାର ପାଞ୍ଚଶହ ଏକ ହେଲା ତାପରେ ଲେସ ଦେନ୍ ଚିହ୍ନ ଦେଇଦେବ ହେଲା ତା'ପରେ କେତେ ଲେଖିବ ଆଠ ଲକ୍ଷ ପଚାଶ ହଜାର ଦୁଇଶହ ଅଠାବନ ହେଲା ଆଠ ଲକ୍ଷ ପଚାଶ ହଜାର ଦୁଇଶହ ଅଠାବନ ହେଲା ତା'ପରେ ପୁଣି ଲେସ ଦେନ୍ ଚିହ୍ନ ଦେବ ଲେସ ଦେନ୍ ଚିହ୍ନ ଦେଇ କ'ଣ ଲେଖିବ ଆଠ ଲକ୍ଷ ଚଉବନ ହଜାର ନଅ देन पिलेसदेन देखि लास्ट लेखियो दुई लक्ष अठानब्बे हजार नै नाइ सरी सरी अस लक्ष चौरासी हजार तिनश होला एटा पूरा लास्ट र बुझि त नम्बर देखिन्छ तेपन हजार दुईश बार तेपन हजार दुईश पन्ध्र मध्यवर्ती संख्या के होला फास्ट देखेको मध्यवर्ती संख्या कन् फास्ट कम हे तेपन हजार दुईश गोटे गटे आउ गएर अच्छा तेपन हजार चौध होला एमा मध्य बड के हो तेपन हजार दुईश चौध होला एटाइज आन्सर लान्छान्छ लेखिदे कन् तेपन हजार दुईश चौध होला बुझल तस नम्बर देखिन्छ दस नम्बर देख नियम नियमअनुजी गुणन क होला दस नम्बर टा कि बन्टन नियम अनु गुणन कर होला त बंटन नियम मलग अलग बाँटिद फास्ट कन छ कि जाग्रे छोडियो लेखिदेवा अनिश्स के शे फेड एक लेखिदे होला बुझि त

छ सय कि होला बुझल त फाइनाल आन्सर आसे इजगोल आसे इजगोल आसठी हजार तिन सय असी होला एकसठी हजार तिन सय असी होला बुझल तन नम्बर कि निम्न को सरल कर होला त देख फास्टे कन् बराह गुमिफे मे कस्ट हरण हे त गुणन त मिसा होला त वास्तुरी नहरले के त आठ तिस चार गुणन आठ होला तपर कि दुईटा गुणा आठको चार गुणले केत आठको चार गुणले आठ छु बतिस 32, आठ प्लस बतिस गोल्ड केत आठ बत्तिस मिसले चालिस है आन्सर आम आएको बार नम्बर कि विभाज्यता सूत्र व्यवहार कि निम्नलिखित केही संख्याटी उभय तिन द्वारा विभाज्य नुहेला त आन्सर है दुईश पचस्तरी होला बुझल त देख्ने कन ते नम्बर टाइ होला ତେର ନମ୍ବରଟା କ'ଣ କହିଛି ଚାରିଙ୍ଗ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟାକୁ ମୌଳିକ ଗୁଣନୀୟମାନଙ୍କର ଗୁଣଫଳ ରୂପେ ପ୍ରକାଶ କର ହେଲା ତ ଚାରିଙ୍ଗ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା କେତେ ହେବ ଜାଣିଛ ନା ହଜାର ହେବ ହେଲା କେତେ ହେବ ହଜାର ହେବ କ'ଣ ଚାରିଅଙ୍ଗ ବିଶିଷ୍ଟ ସବୁଠାରୁ କ୍ଷୁଦ୍ରତମ ସଂଖ୍ୟା ହେଲା ତ ଫାଷ୍ଟ ଆକୁ କ'ଣ କରିବା ଆମେ ଦୁଇରେ କହିଲେ କେତେ ଆସିବ ଏଇଟା ଆସିବ ପାଞ୍ଚଶହ ହେଲା ପୁଣି ଦୁଇରେ କଲେ ଦୁଇଶହ ପଚାଶ ପୁଣି ଦୁଇରେ କଲେ ଶହେ ପଚିଶ ହେଲା ପୁଣି ଶହେ ପଚିଶ ଅଛି ଶହେ ପଚିଶକୁ କେତେରେ କରିବା ପାଞ୍ଚରେ କଲେ ଆସିବ ପଚିଶ ପାଞ୍ଚ

ଏତିକି ଲେଖିକି ଛାଡ଼ିଦେବ ହେଲା ବୁଝିଲ ତା'ପରେ ଦେଖ କ'ଣ କହିଛି ଆମର ଚଉଦ ନମ୍ବର ଯେଉଁ ଦୁଇଟି କୋଣର ପରିମାଣର ସମଷ୍ଟି ନବେ ଡିଗ୍ରୀ ସେ କୋଣ ଦେହ ପରସ୍ପର କ'ଣ ଅଟନ୍ତି ହେଲା ସେ କୋଣ ଦେହ ପରସ୍ପର ହେବ ଅନୁପୂରକ ହେଲା ନା ପରସ୍ପର କ'ଣ ହେବ ଅନୁପୂରକ ଅଟନ୍ତି ହେଲା ବୁଝିଲ ତାପରେ ଦେଖ କ'ଣ କହିଛି ତାପରେ ନେକ୍ସଟ ଆମର କହିଛି କି जो दुईटी वान फोर्टी फाइभ डिग्री र परिपूरक कोण माने कोण जो परिपूरककोण मिसिले मिसे शय असी आसाको आम क्या परिपूरक त शे पैँचालिसि तार परिपूरक केत हे शी मस शास तो आन्सर आम आँच र शून्य पाँच एउटा केत सतरु चार तिन होला आन्सर आसे थर्टी फाइभ होला पन्ध्र नंबर आन्सर केत थर्टी फाइभ बुझल ತಪ್ರ ಷೋ ನಂಬರ್ ಕಣ ಕ ಸಂಖ್ಯಾರ ಗು ಲಸಾಗ ಗುಣಫಲ ಸೆ ಸಂಖ್ಯಾ ದುಟಿ ಸಹಪರಿ ಸಂಪರ್ಕಿತ ಕಣ ಲಿಖಿವ ಸಂಖ್ಯಾರ ಲಸಾಗು ಗುರ ಗುಣಫಲ ಕಣ ಲಿಖವ ದು ಸಂಖ್ಯಾರ ಗುಣಫಲಸ ಸಲ್ಲಾ ಗಾಗು ಲಸ ಆಗು ಸಹಿತ ಗುಣನಕ ಎಟ್ರ ಆನ್ಸರ್ ಲಿಖಿ ದೂಟಿ ಸಂಖ್ಯಾರ ಗುಣಫಲಸಲ್ಲ ಗುಣಫಲ ଶହ ସମାନ ବୁଝିଲ ତ ଚାଲ ଏବେ କ'ଣ କରିବା ନେକ୍ସଟ୍ ଦେଖିବା ସତର ନମ୍ବର କୋଶ୍ଚିନ୍ ସତର ନମ୍ବର ଆମର କ'ଣ କହିଛି ପ୍ରତ୍ୟେକ ସଂଖ୍ୟା ସହ ତାର ସବୁଠାରୁ ବଡ଼ ଗୁଣନୀୟକର କ'ଣ ସମ୍ପର୍କ ଅଛି ହେଲା ନା ପ୍ରତ୍ୟେକ ସଂଖ୍ୟା ସହ ତାର ସବୁଠାରୁ ବଡ଼ ଗୁଣନୀୟକର କ'ଣ ଦେଖ ମନେକର ଗୋଟେ ସଂଖ୍ୟା ମନେ ହେଉଛି ଛଅ ହେଲା ଛଅର ଗୁଣନୀୟ କ'ଣ କ'ଣ ଆସିବ ଦେଖ ଏକକ ପରୀକ୍ଷାର ଅଛି ଦୁଇ କପଣୀକ୍ଷାର ଅଛି ତିନି କପଣିକାର ଅଛି

पाँच बय आठ हे सान भग्ना संख्या होला के छ आन्सर हे पाँच बय आठ गोल बुल होला केमि जान्छ नो आमे कन फास्ट लस आएको के चबिस कर दुई गुणन आठ बय तिन गुणन आठ होला केत आम आसलाो बिई चबिस आस बुझि षो बय चबिस आसला पाँच गुणन तिन बिई आठ गुणन तिन केत आसला एटा पन्ध्र

चबिस नम्बर देख गोटे प्रकृत भग्नसङ्ख्यार उदाहरण दियो होला प्रकृत भग्नसङ्ख्या कहाँ जार जाँदा कब सान होइन हर बडियो मनको आम लेख्दा दुई बय तिन ना एटा कन हो गोटे प्रकृत संख्या होला बुझ्ला पचिस नम्बर कि देख सानु बड क्रम सजा होला सानहरू बड क्रम सजाको हो त देख ए सबै जागर हर समान अनि मात्र एट समान नै न त हर समान हो पऱ्यो दुई बय तिन को दुई र गुण दबाना त केत है चार बय छैन त

प्लस शून प्लस शून प्लस आठ बइहजार बुझि होला तर देखिन्छ सतेस नम्बर चार दशमिक शून्य शून्य आठ प्लस पाँच दशमिक दुई शून्य पाँच होला त मिसले के आस जान दुई दशमिक नहेला त आन्सर आस जान्छ नौ दशमिक दुई एक तिन होला

ତା'ପରେ ଧର କ'ଣ କହିଛି ଏକତିରିଶ ନମ୍ବର ଏକତିରିଶ ନମ୍ବର କହିଛି କି ବୟାଳିଶ ଚାଳିଶ ଅଠର ବାର ହେଲା ର କ'ଣ କହିଛି ହାରାହାରି ସଂଖ୍ୟା ନିର୍ଣ୍ଣୟ କରିବାକୁ କହିଛି ହେଲା ନା କ'ଣ କହିଛି ହାରାହାରି ସଂଖ୍ୟା ହେଲା ତ କ'ଣ କରିବା ଆମେ ସବୁଯାକ ମିଶାଇକରି ଯେତେବେଳେ ସଂଖ୍ୟା ଅଛି ସେଥିରେ ହାରିଦେବା ତ ବୟାଳିଶ ପ୍ଲସ୍ ଚାଳିଶ ପ୍ଲସ୍ ଅଠର ପ୍ଲସ୍ ବାର ହେଲା ଏମାନଙ୍କୁ ମିଶାଇଲେ ଆମର ଆନ୍ସର ଆସିବ କେତେ ଶହେ ବାର ହେଲା ତ ଶହେ ବାର ବାଇ ଚାରି ଶହେ ବାର ବାଇ ଚାରି କଲେ କେତେ ହେବ

तपर देख कि छतिस नम्बर होला एङेल् पिओ क्यु ओ एङ्गेल् क्युओर परस्पर केही प्रकार को दुईटी पस्पर कन हो सन्िहित को छ नम्बर आन्सर कन्हित कहाँ लेखिदेब होला बुझल छतिस नम्बर कि देख स्केल आ प्रोट्राक्टर व्यवहार एक पाँच सेमी दर्घ विशिष्ट वर्गचित अङ्कनर होला स्केल् प्रोट्राक्टर होला त फास्ट कन स्केल, स्केल पाँच सेमी गाह्रो टान् तर एोट्राक्टर रकि कर नबे डिग्री टान देव

ଏ ଓ ସି ହେଲା ଏଙ୍ଗଲ ଏ ଓ ସି କ'ଣ ହେବ ସ୍ଥୁଳ କ'ଣ ତା'ପରେ ଅଣଚାଳିଶ ନମ୍ବର ଦେହ କ'ଣ କହିଛି ଦତ୍ତ ଚିତ୍ରରେ ପ୍ରତିଶମ ଅକ୍ଷ ଅଙ୍କନ କର ପ୍ରତିଶମ ଅକ୍ଷରେ କ'ଣ କରିବ ଦେଖ ଏଇଭଳି ଭାବରେ ମଝିରେ ଗୋଟେ ଗାର କରିଦେ ହେଲା ନା ଏଭଳି ସମାନ ମଝିରେ ଗୋଟେ ଗାର କରିବ ହେଲା ଦେଖ ଏଠୁ ସମାନ ମଝିରେ ଆଣିକି ଏଠାରେ ମଝି ହେଲା ବନ୍ଧ ହେଲା ଏଇଟା କ'ଣ ହେଇଯିବ ପ୍ରତି ସମ ଅକ୍ଷୟ ହେଇଯିବ ଚାଳିଶ ନମ୍ବର ଦେହ କ'ଣ କହିଛି ପାର୍ଶ୍ୱତ୍ୟ ଚିତ୍ର ଦେଖି ଉତ୍ତର ଦିଅ କେଉଁ ବର୍ଷ ସର୍ବାଧିକ ପରିମାଣର ଗହମ ଉତ୍ପାଦନ ହେଇଥିଲା ହେଲା ଦେଖ ଏଠି କ'ଣ କହିଛି ସର୍ବାଧିକ ମାନେ ଦେଖ ସବୁଠୁ ଏଇଟା ଅଧିକ ଦେଖାଯାଉଛି ତ ଆନ୍ସର ହେଇଯିବ କ'ଣ দুই হাজার সাত হল এবার আমার কে লিখিত মার্ক সরিলা এবার আমি কম করা নেক্সট দশ মার্ক মৌখিক দেখবা হল त देख बर्तन कौखिक आसखुिक त दस मर्क होला दस मर्क अहिले एटार कन क समस्त दस रु दस आण चेष्टा होला देख प्रथम क्वेन कमी संख्याटि पढिवाई केला त पढिया कहिबे तम फास्ट तिनटा छाडि कम दिदेव तपाईँ दुईटा छाडिए कम दिदेव तपाईँले दुईटा छाडि कम दिदे होलाटार आन्सर ना पाँच कोटी तेयालिस लक्ष कु हजार शे होला एटा कन्यो ପାଞ୍ଚ କୋଟି ତେୟାଳିଶ ଲକ୍ଷ କୋଡ଼ିଏ ହଜାର ଶହେ ହେଲା କହିଦେବ ସରିଲା ଦୁଇ ନମ୍ବର ଦେଖା କ'ଣ କହିଛି ଶତକ ସ୍ଥାନରେ ପାଞ୍ଚ ରଖି ପାଞ୍ଚଙ୍କ ବିଶିଷ୍ଟ ସଂଖ୍ୟାଟିକୁ ହେଲା ପାଞ୍ଚ ଅଙ୍ଗ ବିଶିଷ୍ଟ ସଂଖ୍ୟା ଯେଉଁଟାରେ କ'ଣ ଶତକ ସ୍ଥାନରେ ପାଞ୍ଚ ରହିବ ହେଲା ନା ତ ସେଇଟା ଆମେ ମନେକର ଲେଖିଦେବା ଦୁଇ ଶୂନ ଏକ ପାଞ୍ଚ ଶୂନ ହେଲା ଏଇଟା ପାଞ୍ଚଟା କ'ଣ ରହିଲା ଦଶକ ସ୍ଥାନ ରହିଲା ତ ଆମେ କ'ଣ କରିବା ଜାଣିଛ ନା ଦୁଇ ଶୂନ ପାଞ୍ଚ ଏକ ଶୂନ ହେଲା ଦେଖ ଏକ ଦଶ ଶତ ହେଲା ଶତକ ଜାଗାରେ କେତେ ରହିଲା ଆମର ପାଞ୍ଚ ରହିଲା ହେଲା ନା ତୁମେ ଏଇଟା ମଧ୍ୟ ଲେଖିଦେଲେ କହିଦେଲେ ଚଳିବଲା କେତେ କହିବ କୋଡ଼ିଏ ହଜାର ପାଞ୍ଚ ଦଶ କହିଦେଲେ ଚଳିବ ହେଲା ତା'ପରେ ଦେଖ କ'ଣ କହିଛି ପଚାଶର ପାଞ୍ଚ ଗୁଣ ଦଶର କେତେ ଗୁଣ ସଙ୍ଗେ ସମାନ ହେଲା ପଚାଶର ପାଞ୍ଚ ଗୁଣ କେତେ ହେବ ପାଞ୍ଚ ପଞ୍ଚ ପଚିଶ ଦୁଇଶହ ପଚାଶ ଦୁଇଶହ ପଚାଶ ଦଶର କେତେ ଗୁଣ ସହିତ ପଚିଶ ଗୁଣ ସହିତ ସମାନ ହେଲା ତିନି ନମ୍ବର ଆନ୍ସର ହେଇଯିବ ପଚିଶ ଚାରି ନମ୍ବର ଦେଖ କ'ଣ କହିଛି ଅଠଚାଳିଶକୁ ଚାରିରେ କେତେଥର ବିୟୋଗ କଲେ ଭାଗଶେଷ କେତେ ହେବ ଆମର ଶୂନ ହେବ ହେଲା त कहाँ गरेको अडचालिसक चार हटा चार एक चार दुण आठ होला तन्स आत बार होला चार नम्बर आन्सर जो बार पाँच नम्बर गोडे कि गोटे चित दत्त चित ब्यास होला ब्यास केस होला एउटा ब्यास छम्बर दा कि उपक्त रेखितले मनास पाँचको दर्शाहाल मनास पाँच कोन अझ मइनस चार एठ मइनस पाँच एठ बुझि मिननास पाँच एठ गरिदेबल लेखिदेव कस पाँच गरिदेबला ତା'ପରେ ଦେଖ କ'ଣ କହିଛି ପାଞ୍ଚ ବାଇ ଆଠ ଅଂଶକୁ ଚିତ୍ର କରି ଦେଖା ହେଲା ମାନେ କ'ଣ କରିବେ ଏମିତି ଗୋଟେ ବକ୍ସ ନେଇଯିବ ତାକୁ ସେମାନେ କ'ଣ କରିବେ ଆଠ ଭାଗ କରିଦେବ ଦେଖ ଏକ ଦୁଇ ତିନି ଆଠ ଭାଗ ହେଇଗଲା ଏକ ଦୁଇ ତିନି ଚାରି ପାଞ୍ଚ ଛଅ ସାତ ଆଠ ଭାଗ ହେଇଗଲା ତ କ'ଣ କରିବ ଏଇଠାରୁ ପାଞ୍ଚ ଭାଗକୁ କ'ଣ କରିବ କଲର୍ କରିଦେବ ହେଲା ଏଇଟା ଆଉ କଲର କରିଦେବ ଏଇଟା ଆଉ କଲର କରିଦେବ ଏଇଟା କଲର କରିଦେବ ଏଇଟା କଲର କରିଦେବ ଏଇଟା କଲର କରିଦେବ ହେଲା ନା ପାଞ୍ଚ ବାଇ ଆଠ ହେଇଗଲା ହେଲା ବୁଝିଲ

केत गोटे हे होला त आन्सर जो कहाँ ए गोटे एक हाला मझेरी हे होला आन्सर कहाँ हजुर ए सम गोटे हौ होला बुझ्ला तर कचास रु पचास मर्क समस्तै आण ट्राई गरे होला त चाहिँ जिम्मे भिडियो भागिथ्यो समस्तै भिडियो टु ल्यानलको सब्सक्राइब गरे होला